ଗୋ ଏ ଚୁଡ଼ିବାଲା। ହଏ ଗୋ ଏ ଆଇଛ। ଏ, ଏ ମା, ଏ ମା। କେଁ ହେଲା ଗୋ? ଏତେ ଚିତ୍କାର ଜମା କରନି। ଏ ବୋଲେ କେନ୍ତା ଶୁଣୁ? ଶୁଣିବାର କଣ ଏତେ ଜରୁରୀ? ହଁ, ନାଇଁ ଶୁନଲେ କେନ୍ତା ତମେ ହେବ? ଏ ମା, ଏ ମା। ହେଁ? ଆରେ ଆଚ୍ଛା। ଆରେ କାଣା ପାଇଁ ପାଟି କରୁଛି ସେଇ କଥା ତ କହିଲନି? ଶୁନ ହେନ୍ତା ହେଲେ, କାଏଁ ଯେ ପାଟି କରୁଛେଁ ଯେ। ହଁ। ଏ ନେଲ୍ ପଲିସ୍, ଚୁଡ଼ି, ମାଲି, ଟିକିଲି, କାନରେ ନାକର ଫୁଲି, ବିନି, ପାଞ୍ଜୁ, ଚୁଟିଆ। ଏ ନାନୀ। ହଁ। ହାତେ ଡାବୁ ନାଇଁ ହେଲେ ନନୀ ମନେ ଚୁଡ଼ି ଉଧା ନେଇ ରୁଆ। ହାତେ ଡାବୁ ନାଇଁ ହେଲେ ନନୀ ମନେ ଚୁଡ଼ି ଉଧା ନେଇ ରୁଆ। ବୁଆ। ଏ ମା, ଏ ମା, ଏ ମା। କେଁ ହେଲା ଗୋ ବୁଆ? ଏ ଅଜା। ଓ। ଏ ମା, ପଡ଼ି ଯାଉଛ କାଣା ପାଇଁ ମା? ଏ ବୁଆ, ତୁଇ ହେଡ଼କି ବୋ ଟ୍ରକ୍ ଗାଡ଼ି ଆସିକରି ମୋର୍ ପିକଅପ୍ ତି ଆଦରି ହେଲେ କେନ୍ତା ହେବା ବୁଆ? ନା, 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 ନା। ହେଁ? ଏ, ଆଉ ସେମିତି କହିବାନି, କହି ଦଉଛି। କେନ୍ତା ସେ? ଏ ଅଜା। ଓ। ସେ ବୋଝାଟା ଓହ୍ଲେଇ ଦଉନ ଗୋ। ହଁ ଗୋ ବୁଆ, ଛେନ ଉତରା ଗୋ ବୁଆ। ତାହେଲେ ଠିକ ଅଛି ମା। ହଁ। ଯାହା କରିବ ନା। ହଁ। ଏ। ଓ। ମୋ ଭଉଣୀଟା କରିବ ନା। କେନ୍ତା ହେ? ଆରେ ପୁତା, ଆରେ ସିଙ୍ଗନ ନାକିଆ। ଏକ ନମ୍ବର, ଏକ ନମ୍ବର ଅଛୁ ରେ ଧନ, ଏକ ନମ୍ବର। ହେଲେ ଅଜା, ତମକୁ ତ ଆମ ଏ ଶବରପଲ୍ଲୀରେ କେବେ ବି ଦେଖିନଥିଲୁ। ହଏ। ହେଲେ ଆଜି ପ୍ରଥମ ଥର ଦେଖୁଛୁ। ହଏ। ହେଲେ ଅଜା, ତମ ପରିଚୟ? ମୋର ପରିଚୟ? ହଁ। ଶୁନବ? ହଁ। ମୋର୍ ନାଁ ଶୁନ ହେନ୍ତା ହେଲେ। ମୋର୍ ନାଁ ହଉଛେ ଟୁଙ୍ଗୁରୁ ଭୋଳ। ଆର୍ ନିଜର୍ ମାଇଝିକେ ନିଜେ ସମ୍ଭାଲ। ଓଏ ହୋଏ। ଆର୍ ମୋର୍ ଘର୍ ହଉଛେ ଛତିଶଗଡ଼ ଦେଭୋଗ ବ୍ଲକ ବରକାନୀ। ମୋର୍ ପରିଚୟ ତ ଶୁନଲୁ, ଏବେ ତୋର୍ ପରିଚୟ ଦେଲେ ଟିକେ ଭଲ୍ ହେତା। ଏ ଅଜା, ଆମେ ତ ଚାରି ଭଉଣୀ ଅଛୁ। ଓଏ। ପ୍ରଥମେ କାହାକୁ ପଚାରିବା ଯେ ପଚାରି ନିଅମା। ଠିକ୍ ଅଛେ। ବୁଆ, ଜିଓ ଅଫର ଦେଇଦେଲା ରେ ବୁଆ। କେଁ ବଏଲା? ଏ ଅଜା, ଆମେ ଚାର୍ ଚାରଟା ମାଲ ଅଛୁ, କାହାକେ ପଟାବା ଯେ ପଟା ହୋ ବଏଲା, ହଁ। ହେଲେ ମୁଇଁ ବି ଲାଗି ପଡ଼ି କରି ଗୋଟେକେ ବି ସେଟିଂ କରବି ହେଲା। ଆର୍ ସେଟିଂ କରି କରି ଘରକେ ନେବି ଆରେ। ଆର୍ ଯେନ୍ଟା ଯଦି ସେଟିଂ ନାଇଁ ହେଲା, ସେଟାକେ ସାନ୍ ପୁଝାରୀ ଗୁଡ଼ା ଗାଁର ଭାଇ ମନର ଲାଗି ଛାଡ଼ି ଦେଇକରି ପଲାବି ଯା। ହେଲେ କେନ୍ ବାଟୁ ନା ରଙ୍ଗ କରସେ, ଇ ବାଟୁ ନା କା। ଏ ବୁଆ, ଏ ନନୀ, ଆରେ, ଆରେ ଧନ, ଏ ଢୋଲିଆ ଖୁସା, ଏ ନନୀ, ଆଗୋ ଏ କେନ୍ ମୁଡ଼ି, ନାଇଁ ଶୁନବାର ଦେଖ ତ, ଏ ନନୀ। ମତେ କଣ ପାଇଁ ଡାକିଲ? ତୋକେ? ହଁ। ଆଚ୍ଛା ନନୀ। ହଁ। ତୋର ନାଁ ଟିକେ କହିବୁ ବୋଲି ଡାକିଲି। ନା ଶୁଣିବ? ଓଏ। ଏ ଅଜା। ଓ। ମୋ ନାଁ ହଉଛି ବିଜୁଳି। ହେଁ? ବିଜୁଳି। ବୁଆ, ଭାବୁଥିଲି ଏତାକେ ପଟାବି ବୋଲି କରି। ଏତାର ନାଁ ତ ହଉଛି ବିଜଲି। ବେଲେ ମକେ ସଟ୍ ମାରଲା ନା ବୁଆ। ଏତାର ନାଁ ଯେନ୍ତା, ତାର କାମ ବି ହେନ୍ତା। ପୁରା ବିଜଲି। ମାଗୋ, ଏତାକେ ଯଦି ମୁଇଁ ଘରକେ ନେବି, ମୋର୍ ସଂସାର ବି ଯିବା ପୁରା ଉଜୁଲି। ନନୀ ବିଜଲି। ହଁ। ତୋକେ ମୁଇଁ ନି ପାରେ ସମ୍ଭାଲି। ତୁଇ ସାନ ପୂଜାରୀ ଗୁଡ଼ାର ଭାଇ ମୋର ଯା ଚାଲି, ବାଏ ବାଏ। ଆଇ ଲପଲ ଲପଲ ଯିବୁ, ହେଁ? ଭଲ୍ ଲାଗୁଥିଲା ହୋ, କୁରକୁରେ ଖାଇଲା ପରା। ମାତର କାଁ କରବ? ବିଜଲି ବଏଲା କି ନାଇଁ, ମୋର୍ ଟ୍ରାନ୍ସଫର୍ମର ଉଡ଼େଇ ଦେଇଥିତା। ଆର୍ ପଟକେ ଦେଖସି। ଇଏ ବୁଆ, ଘୁସ୍କି ଘନା। ଦେଖ ତ, କେଡ଼େଟା ଘନାକେ ମଡ଼େଇଛେ ରେ ବୁଆ। ଏ ଢୋରା, ହୋ ରେ ଢୋରା, ଏ ନନୀ, ଏ ଘୁସ୍କି। ବୁଆ, ଏ ନନୀକେ ବି ଦେବାକେ ପଡ଼ବା ଠୁସ୍କି ଆରି। ବୁଆ, ଇଟାକେ ସିନା କହେସନ୍ ବଲିଆ ମାଛ୍, ପୁରା ଲଦବଦେଇ ଏକା ଦେଲା ରେ ବୁଆ, କାଦ ଉଠକି ଗଲା। ହେଲେ ନନୀ, ଏ ଧନ, ଧନ ରେ, ଓଏ, ଓଏ ଭୁସ୍କି, ଇବାରକେ ଛନା ମୁହଁ କର ଧନ। ଏ ଅଜା, ତମେ ଏନେ କେନେ ଆସିଛ ଗୋ? ବୁଆ, ଧନ, ମୁଇଁ ପରେ ଗୋ ଚୁଡ଼ି ବିକି ଆନିଛେ, ଚୁଡ଼ି ବିକି। ଏ ଅଜା। ଓ। ତମେ ଚିଙ୍ଗୁଡ଼ି ବିକି ଆନିଛ? ହଏ, ଚିଙ୍ଗରି କାଁ ବୁଆ, ଗିରବୁ କାଁ ଚିଙ୍ଗରି? ନାଇଁ ଗୋ। ହଁ, ଚୁଡ଼ି, ଚୁଡ଼ି। ଚୁଡ଼ି କେଁ? ହଁ, ଆର୍ ତାର୍ ସଙ୍ଗେ ସଙ୍ଗେ ମଇନି ଓ ସବି ଆନିଛେ। ଧନ ରେ, ହଁ। ଯେନ୍ ପିଲାକେ ଯଦି ସେଟିଂ ନାଇଁ କରି ପାରୁଛୁ, ମୋର୍ ଯଦି ନି କର ମଇନି ତାକେ ଲଗାବୁ, ସେ ପିଲା ତ ପିଲା, ତାର୍ ବୁଢ଼ା ଦଦା ବି ଭାଗି ଆଇବା ତୋର୍ ଲାଗି, ହେଲା। ଏ ଅଜା। ଓ। ହେ, ଛିଙ୍ଗଲ ଝାଙ୍ଗଲ ଛିଙ୍ଗଲ ଝାଇଁ, ଇଆଡ଼େ କାଇଁ ଗୋ ଛିଙ୍ଗଲ ଝାଙ୍ଗଲ ଛିଙ୍ଗଲ ଝାଇଁ। ଏ ଅଜା। ଓ। ତମେ ତ ଚୁଡ଼ି ବାଲା ପରା ଦିଶୁଛ। ହଇ ଗୋ। ସତେ? ହଏ। ତାହେଲେ ତମେ କେନ୍ତା କେନ୍ତା ରକମର ଚୁଡ଼ି ଆନିଛ? ମୁଇଁ ରକମ ରକମର ଚୁଡ଼ି ଆନିଛେ। ସତେ, ଦେଖବନି କି କେବେ? ହଁ, ଦେଖବ। ତାହେଲେ ଦେଖାଅନି କି? ହେନ୍ତା ହେଲେ ଦେଖ। ଦେଖ। ଆରେ ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ଆରେ ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରୀ। ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ ବାଛି କରି। ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରୀ। ଚୁଡ଼ି ବାଲା ମୁଇଁ ବିକି ଆନିଛେ, ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ ବାଛି କରି। ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ, ତୁମେ ନିଅ ଗୋ ବାଛି କରି। ଧନ। ହଁ, ଧନ। ତମର ଥି ଲାଗିଗଲା ମୋର ମନ। ସତେ କି? ହଁ, ତମରଟା ଦେଖାଅ, ମୁଇଁ ପିନ୍ଧେଇ ଦେବି ତମକେ। ହେଲେ ଇ ଅଜା। ଓ। ମୁଇଁ ଏଇ ଗୁରା ଗୁରା ହାତରେ ନା। ହଁ। ଧୀରେ ଧୀରେ ପିନ୍ଧେଇବ ମା। ହଁ, ପୁରାପୁରି ଧୀରେ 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 ଯିବା ହେଲା। ସତ କହୁଛ? ହଏ। ତାହେଲେ ପିନ୍ଧିବାଟା ଆରମ୍ଭ କର। ଠିକ ଅଛି ରେ ଧନ। ଇ ମା, ଧୀରେ କରି ଗୋ ଅଜା। ଇ ମା। କେନ୍ତା ହେଲା ଧନ? ଇ ଧନ। ପୁରାପୁରି ଫିଟିଂ ନା ତ? ଫିଟିଂ ତ ହେଲା ଗୋ। ହଁ, ହେଲେ ଧନ। ହେଲେ ଇ ଧନ, ବହୁତ କଷ୍ଟ ବି ହେଲା ମା। ହେବା, ନୂଆ ନୂଆ ହେସି ନା ହେଟା। ହେଲେ ଇ ଅଜା, ତମେ ମୋ ନାଁ ଶୁଣିବ? ହଏ। ହେଲେ ଇ ଅଜା, କଥାରେ ନାଇଁ କି ମା? ହଁ। ଏ ଅଜା। ହେ ଆପଣ ସଜା, ଆପଣ ସଖ୍ୟା ଫୁଲର ଡାଲ, ଆପଣ ସଜା, ଆପଣ ସଖ୍ୟା ଫୁଲର ଡାଲ, ଏନ୍ତା ମାଙ୍ଗଲେ କେନ୍ତା ଦେମି ଲକ୍ଷେ ଟଙ୍କାର ମାଲ। ଧନ, ଏ ଧନ, ନଡ଼ିଆ ଉପରେ ତିନିଟା କଣା, ସେଥିରେ ଝରୁଛେ ପାନି। ନଡ଼ିଆ ଉପରେ ତିନିଟା କଣା, ସେଥିରେ ଝରୁଛେ ପାନି। ସଭେ ଦେଖୁଛନ୍ ଯେତେ, ସାନ ପୁଝାରୀ ଗୁଡ଼ାର ପିଲାରେ, ତୋକେ ଗ୍ୟାରେଣ୍ଟି ପଟାଇବେ ରେ ନନୀ। ହେଲେ ଅଜା, ମୋ ନାଁ ଶୁଣିବ? ହଏ। ତାହେଲେ ଶୁଣ ତ ନି ଗୋ। କହ ଗୋ। ଏ ଅଜା, ତାହେଲେ ମନ ଧ୍ୟାନ ଦେଇ ଶୁଣ ମା। ହଁ। ହାୟ ରେ। ହେ ମୁଇଁ ରସାନୀ ନନୀ। ଏ ଅଜା। ହାୟ ରେ। ହେଲି ଜୟ ଦିବାନୀ। ହାୟ, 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 ହାୟ। ଏ ଅଜା। ହାୟ ରେ, ମୁଇଁ ରସାନୀ ନନୀ। ହାୟ ରେ, ମୁଇଁ ତୋର ଜୟ ଦିବାନୀ। ହାୟ ରେ, ମୁଇଁ ରସାନୀ ନନୀ। ହାୟ ରେ, ମୁଇଁ ତୋର ଜୟ ଦିବାନୀ। ମୁଇଁ ରସାନୀ ନନୀ ରେ, ହେଲି ଜୟ ଦିବାନୀ ରେ। ମୁଇଁ ରସାନୀ ନନୀ ରେ, ହେଲି ଜୟ ଦିବାନୀ ରେ। ଏ ବୁଢ଼ା, ତୁମେ କେମିତି ରକମର ଚୁଡ଼ି ପିନ୍ଧୁଛ ମା? ଏ ଧନ। ହଁ। ଏ ମୋର୍ ଛେଟନି ମୁଡ଼ି ରେ, ହାୟ ମୋର୍ ଛେଟନି ମୁଡ଼ି। ଏ ମୋର୍ ଭୁସୁକି ଲୋଦ ରେ, ହାୟ ମୋର୍ ଭୁସୁକି ଲୋଦ। ଧନ, ହେଲେ ଏଇଥର ତମର ନାଁ ଟିକେ ଖାଲି କହିଦିଅ, ହେଲା? ଏ ଅଜା। ମୋ ନାଁ ଶୁଣିଲେ ଡରିବନି ତ? ନାଇଁ ଡରେ ଗୋ। ସତ କହୁଛ? ତାହେଲେ ଏ ଅଜା। ମୋ ନାଁ ନା। ହଁ। ସେ ଆକାଶରେ ଥିବାଟା। ହଁ। ମେଘା। ଓହୋ, ତମେ ମୋର ମେଘ ହେଲେ ମୁଇଁ ତମର ବାଦଲ ରାଜା। ଧନ, ହଏ, ହେଲେ ଧନ, ଯିମୁ ସାଙ୍ଗେ ମିଶିକରି ସେନ ଟିକେ ଜଗ, ହେଲା। ଠିକ ଅଛି। ଓକେ, ଜଗ ଧନ, ହଁ। ଭଲ ଲାଗଲା ହୋ, ରସଗୁଲ୍ଲା ପୁରା। ହ୍ୟାଲୋ, ପରିବେଷିତ ହୋଇଯାଇଥିବା ଦୃଶ୍ୟ ଗୁଡ଼ିକରେ ଖୁସି ହୋଇ ମଙ୍ଗଳା ଝାକର 20 ଗୋଟି ଭାଜନ ଉତ୍ସାହିତ କରିଛନ୍ତି। ତା ସାଥେ ନବକିଶୋର ନାୟକ ଏକ୍ତାଗୁଡ଼ା, ସେ ବନ୍ଧୁ ମଧ୍ୟ 20 ଟଙ୍କାଟେ ପୁରସ୍କୃତ କରିଛନ୍ତି। ତା ସହିତ ମମତା ମାଝୀ, ମାଧବ ମାଝୀ, ସାନ ପୂଜାରୀଗୁଡ଼ାରୁ 21ଟି ଭାରତୀୟ ମୁଦ୍ରାରେ ଉତ୍ସାହିତ କରିଛନ୍ତି। ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କଲୁ। ଜୟ କଳା। ହେଲେ ଆର୍ ପଟେ ଦେଖସି ରେ ବୁଆ, ଏ ବୁଆ, ଶୁକଲି ଭେଣି, କିଛି ନାଇଁ ନା ରେ ବୁଆ। ହେଲେ ଇଟା କା ଆମର୍ ଦେଶୀ କୁକୁଡ଼ା, ଏଟାକେ ଟିକେ ପ୍ୟାର ସେ ଡାକସି ଆରେ। ए चाँद मेरी बाहों में आ जाओ। मुझको तड़पा तड़पा के ना जाओ। मेरा दिल, मेरा प्यार को मत ठुकराओ। ଏ ତାର୍ ଅଁଟା ଥି ଡେଣୁ ସାପ୍ ସମା ସମିଛେ ଖେଁ ରେ ବୁଆ। ଡେଣୁ ସାପ୍ ସମଲା ପରା ଟିଅଁ ବିଟୋ, ଟିଅଁ ବିଟୋ, ଟିଅଁ ବିଟୋ ଏକା କରୁଛେ। ଏ ଅଜା। ଓ! ଦେ, ଅଣ୍ଡା ଦେବୁ। ମୁଇଁ ଜାନଲି ତୁଇ ଅଣ୍ଡା ଦେବୁ। ହେଥିର୍ ଲାଗି ଖାଲି ଫଡ଼ଫଡ଼ୁଛୁ। ଦେ ଅଣ୍ଡା ଦେ। ଅଣ୍ଡା ଦେ। ଦେ, ଅଣ୍ଡା ଦେ। ଦେ, ଅଣ୍ଡା ଦେ। ଦେ, ଅଣ୍ଡା ଦେବା। ହେଥିର୍ ଲାଗି ଖାଲି ଫଡ଼ଫଡ଼ୁଛୁ। ଯଦି ଅଣ୍ଡା ନାଇଁ ଦେବା, ବେଲେ ଲେଣି ଲୁଣା ଅଲଜି ଥିବା। ହେଥିର୍ ଲାଗି ହିଟଉଥିଲା ଏଇଟା। ହିଟ୍, ହିଟ୍ ରେ, ହିଟ୍ ରେ, ହିଟ୍ ରେ, ହିଟ୍ ରେ କରୁଥିଲା। ଅଣ୍ଡା ଦେବା ନା ପାଇବେ, ହଁ। ଦେବା ବେଲେ ତ ପୁରା। ଦେଖ ତ, ଶଲା କୁକୁର ବେଟି ନେବା କେ ଅଣ୍ଡା। ଶଲା, ଆମର୍ କୁକୁରା ଅଣ୍ଡା ଦେଇଛେ ବେଲେ ମୁଇଁ ଖାଇବି ନା, ହେଲେ ଦେଖସି ଅଣ୍ଡା ଦେଲା କି ନାଇଁ ଯେ। हे प्रभु! हे प्रभु! हे हरि राम कृष्ण जगन्नाथ प्रेमानंद, ये क्या हुआ? ये क्या हुआ? ये क्या हुआ? वाह, 19-20 ନେ ଗଲା କରୋନା ମହାମାରୀ। ଆରେ ସାନ ପୂଜାରୀ ଗାଁ ମଝିନେ ଆସିକରି ଆମର୍ ନନୀ ପିଲା ଦେଲା ଗୁଟେ ଅଣ୍ଡା ପାରି। ହେଲେ କାଏଁ ଅଣ୍ଡା ଇଟା ଲାଲ ଦିଶୁଛେ ବୁଆ? ନନୀ, ଇଟା କାଏଁ ଅଣ୍ଡା ରେ? ଏ ଅଜା। ଓ! ସେଇଟା ହେଲା ହଁ। ଘୁଷୁରୀର ଅଣ୍ଡା। ଘୁଷୁରୀ ଅଣ୍ଡା? ହଁ। ମୁଇଁ ଇଟା ଛେଲ୍ ଅଣ୍ଡା ବୋଲୁଥିଲି ରେ। ନାଇଁ, ନାଇଁ, ଛେଲ୍ କେବେ ଅଣ୍ଡା ଦେସି କେ ଗୋ ଅଜା? ଘୁଷୁରୀ ଦଉଛେ ବେଲେ ତୁଇ ଯେନ୍ତା ଦେଲୁ, ଲାଗୁଛେ ତୋରଟା ଇଟା। ଏ ଅଜା, ଓ! ସେଇଟା ନା ମୁଁ ମଜାକ କରୁଥିଲି। ହଁ। ସେଇଟା ହେଲା ମୋର ଅଣ୍ଡା। ଆହା, ହଉ ହେଲେ ଧନ। ହେଲେ ଅଜା, ଓ! ସେ ଅଣ୍ଡାଟା ଦେଇଦିଅ ମା। ନାଇଁ, ମୋର୍ ପାଖେ ଥୋ, ମୁଇଁ ଉଷୁମାବି। ନାଇଁ, ନାଇଁ, ଦିଅ। ମୁଇଁ ଉଷୁମାବି, ମୋର୍ ପାଖେ ଥୋ। ଦେଖ ଗୋ, ଇ ଗାଁ ଲୋକମାନେ ଇ ବୁଢ଼ା ମରାଟାକେ ଚୋରି କରି ନେଇ ଯାଉଛନ୍। ଏବେ ମୁଇଁ କେନ୍ତା କରି? ଧର୍ ରେ ଧର୍, ଧର୍, ତୋର୍ ଅଣ୍ଡାଟେ ଧର୍, ଧର୍। ମୁନୁଷ୍ ମଲା ପରା। ନେ। ରେ ଅଜା। ଓ। ଜାନିଛ ନା? କେଟା ଗୋ? ତୁମକୁ ଦେଖିଲା ପରଠାରୁ ନା। ହଁ। ମୋତେ ନା କଣ ଗୋଟେ ହେଇଯାଉଛି। ମୋର ବି ଗୋଟେ କଣ ହେଇଯାଉଛି। ସତରେ? ହଏ। ହେଲେ ଅଜା। ଓ। ମୋତେ ନା, ହଁ, ତୁମ ପାଖକୁ ଦେଖିଲା ପରଠାରୁ ନା, ମୋ ଛାତି ଭିତରଟା ନା ଧାକ୍, ଧାକ୍, ଧାକ୍ ହେଇଯାଉଛି ମା। ଏ ମା, ଆମ ଝୋଟ ଫୁଟିଗଲା, ଆମ ଝୋଟ ଫୁଟିଗଲା। ଇ ବୁଆ, ସତ୍ କା ସତ୍ ମୋର୍ ମୁଡ୍ ଫୁଟିଗଲା ରେ ବୁଆ। ଯେନ୍ ତଡ଼େ ଆଦରି ଦେଲା ମୋର୍ ମୁଡ୍ ଫୁଟିଗଲା। ନନୀ, ହେଲେ ଧନ, ଏନ୍ତା ତଡ଼େ ଆଦରୁଛେ ମୁଡ୍ ଫୁଟି ଯାଉଛେ, ତମର୍ ନାଁ ଟି କହ। ସବକର ନାଁ ହୋ ଅଜା। ହଏ ଗୋ। ଓଏ। ତମର୍ ନାଁ ଟିକେ କହ ଧନ। ହେଲେ ଅଜା, ନାଁ କହିବା ଆଗରୁ ନା, ହଁ, ଗୋଟେ କଥା କହିବାର ଥିଲା। କେଟା ଗୋ? ଶୁଣିବ? ହଁ। ଏ ଅଜା। ସୁଲା ବୟସେ ମୁଇଁ ଗଜରା କସି। ବୁଢ଼ୀ ମେଢ଼ି ପରା ଦିଶୁଛୁ ଗା। ସୁଲା ବୟସେ ମୁଇଁ ଗଜରା କସି, ଲକ୍ଷେ ଟଙ୍କା ମୋର୍ ଦିବାନା। ହଏ, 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 ହଏ। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା? କିଏ ନି ହୁଅନ୍ ରେ ବୁଆ। ଏ ଅଜା! ସୁଲା ବୟସେ ମୁଇଁ ଗଜରା କସି, ସୁଲା ବୟସେ ମୁଇଁ ଗଜରା କସି, ଲକ୍ଷେ ଟଙ୍କା ମୋର୍ ଦିବାନା। ମୁଇଁ ତ ଲାଲ ପାନ ବିବି, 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 ଏ! ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା? ସୁଲା ବୟସେ ମୁଇଁ ଗଜରା କସି, ସୁଲା ବୟସେ ମୁଇଁ ଗଜରା କସି, ଲକ୍ଷେ ଟଙ୍କା ମୋର୍ ଦିବାନା। ମୁଇଁ ତ ଲାଲ ପାନ ବିବି, ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା? ମୋ ନାଁ ଶୁଣିବ? ହଏ। ଏ ଅଜା। ମୋ ନାଁଟା ହେଲା, ହଁ, ଟିକି। ଟିକି। ଆର୍ ମୁଇଁ ବି ଆନିଛେ ଚୁଡ଼ି ବିକି। ସତରେ? ହଏ। ହେଲେ ଏ ଅଜା। ମୋ ନାଁଟା ତ ଶୁଣି ସାରିଲ। ହଁ। ଏଥର, ହଁ, ଚାଲିଲି। ଠିକ୍ ଅଛେ ଧନ। ବାଏ। I ଲପଲ ଲପଲ ୟୋମ୍ ୟୋମ୍ ୟୋମ୍। ଆମେ ମିଲମୁ ହେଲା। ସରଲେ। ତିନ୍ ପଟ ଗଲେ ଆର୍ ପଟେ ଦେଖସି। ଏ ବୁଆ, ହେ ବାଟେ ମୋର୍ ଚକା ଜନ ଅଛେ ରେ ବୁଆ। ଏ ଧନ, ଆରେ ଧନ, ନି ଆସୁ, ମୁଇଁ ଯିବି। ଠିକ୍ ଅଛେ, ପାଖେ ଯାଉଛେ। ବୁଆ, ଯେନ୍ ତଡ଼େ ଲାଲ କରିଦେଲା, ଜଡ଼ା ତେଲ ଦି କରି ସେକବାକେ ପଡ଼ବା। ଏ ଅଜା। ଜଡ଼ା ତେଲ କାଣା ପାଇଁ ମା? ଲାଲ କରିଦେଲା। ନଡ଼ିଆ ତେଲ ଦବାନି କି? ହଁ, ହେଟା ବି ଚଲବା ନା। ହେଲେ ଅଜା, ମୋ ସହିତ ଏମିତି ସେମିତି କାଣା ଏଇଟା ମା? ଓହୋ, ଧନ। ହଁ। ତମର ନାଁ ଟିକେ ମକେ କହିଦିଅ। ଜମା ନୁହଁ। କେଁ ହେଲା ଯେ? ଏ ଅଜା। ମୋ ନାଁ ଶୁଣିବ ନାଇଁ? ହଁ। ମୋ ଭଉଣୀ ମାନଙ୍କ ନାଁ ସିନା ଜାଣି ନେଲ। ହଁ। ହେଲେ ଏ ଅଜା। ଓ। ମୋ ନାଁ ନା ମେରକେ ଟିକେ। ଏତେ ସହଜ କହିବିନି। କେଁ ହେଲା ଯେ? ନାଇଁ, ନାଇଁ। କେଁ ହେଲା ଯେ? ହଁ, ଯଦି ତମର ନାଁ କହେବ, ତମକେ ଉପହାର ଗୋଟେ ଦେମି, ହେଲା। ମତେ? ହଏ। ହେଲେ ଏ ଅଜା। ଓ। କଥାରେ ନାଇଁ କି ମା? ହଁ। ଏ କୁକୁର ଚରଲା ଖେତେ, ଏ କୁକୁର ଚରଲା ଖେତେ, ବାଛି ବାଛି ମନୁଷ କରିଛି ବାନ୍ଧିବା ପତେ। ଇଟାକେ କହେସନ୍ ଜର୍ସି ଗାଏ। ହେଥିର୍ ଲାଗି ବାଛି ବାଛି ମନୁଷ କରୁଛେ ବୁଆ। ବାଛି ବାଛି ମନୁଷ କର ଧନ। ହଁ। ତୋକେ କିଛି ଫରକ ନାଇଁ ପଡ଼େ। ହେଲେ ଧନ, ଇଏ ଲାଲ ଗୋଲ ଗୋଲ ପଲସା ଫୁଲ ଦୂରକେ ଦିଶେ ଲାଲ, ଲାଲ ଗୋଲ ଗୋଲ ପଲସା ଫୁଲ ଦୂରକେ ଦିଶେ ଲାଲ। ତମର ଏନ୍ତା ଧାଙ୍ଗରି ଦେଖି ଇ ଫାଲର ପିଲାମାନଙ୍କର ଠିପି ପଡୁଛେ ଲାଲ। ହେଲେ ଧନ। ଇମା, ଇମା, ଇମା। ହଁ। ଓ। ଏ ପତର ପତର ପାନ ପତର, ପତର ଉପରେ ଗୁଆ, ପତର ପତର ପାନ ପତର, ପତର ଉପରେ ଗୁଆ। ଏ ଚନ୍ଦମୁଡ଼ା। ଇ ପୂଜାରୀ ଗୁଡ଼ା ପିଲାମାନେ ମତେ ଭାବୁଛନ୍ ନୂଆ ନୂଆ। ନାଇଁ, ତୋକେ ନୂଆ ନାଇଁ ଭାବବାର୍, ତୋକେ ବୁଢ଼ୀ ଛେଲ୍ ବୋଲି ଭାବୁଛନ୍, ହେଲା। ଏ ଅଜା, ଯାହା ହେଲେ ତାହା କହି ଯାଉଛ ନାଇଁ। ନାଇଁ, ନାଇଁ, ଧନ, ତମେ ସିଧା ସିଧା ତମର ନାଁ ଟିକେ ଖାଲି ମକେ କହିଦିଅ, ହେଲା। ହେଲେ ଓ। ମତେ ନା, ହଁ। ଯାହା ହେଲେ ତାହା କହି ଦଉଛ। ଓହୋ, ଛାଡ଼ ହୋ। ଧନ। କର ହୋ। ହଁ, ତମର ନାଁ ଟିକେ କହ ହୋ। ଅଜା, ମୋ ନାଁ ହଉଛି। ହଁ। ଜାଣିଛ? କେଟା? ମୋ ନାଁ ହଉଛି ବର୍ଷା। ଏ ବୁଆ, ନନୀ ବର୍ଷା। ହଁ। ମକେ ଆର୍ ବେଶୀ ନାଇଁ ତରସା। ତୋର ଗାଲ ଦୁଇଟା ହେଇଛେ ଅରସା, ଆର୍ ତୋକେ ଦେଖିକରି ଖାଇଲା ବେଲେ ଯିଆ ବଡ଼ ବଡ଼ ଦୁଇ ଗରସା। ହେଲେ ଧନ ବର୍ଷା, ହଁ। ସବୁ କଥା 13 12, ମୁଇଁ ତମକେ ଗୋଟେ କଥା କହେବା ଲାଗି ଚାହୁଁଛେ। ସେଟା ବେଶୀ ଗୁରୁତ୍ୱପୂର୍ଣ୍ଣ କଥା ଏ। ଏ ମା। ହଁ। ମୁଇଁ ଯେନ୍ କାମ ଲାଗି ଆଇଛେ, ସେ କାମ କହୁଛେ, ଟିକେ ମନ ଧ୍ୟାନ ଦେଇକରି ଶୁନ। ତାହେଲେ ଠିକ ଅଛି। ଆଚ୍ଛା ଧନ ମାନେ, ଆସଲା ବେଲେ ଦେଖିଲି ପାଞ୍ଚଟା ନନୀ ପିଲା ଥିଲ, ଏବେ ଚାରିଟା ନନୀ ପିଲା ଅଛ, ସେ ଆର୍ ଗୋଟେ ନନୀ ପିଲା କିଏ ଟିକେ କହ। ଏ ଅଜା। ଓ। ନା, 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 ନା। ଓ। ଯାହା ପଚାରୁଛ ନା, ହଁ। ଏଇଟା ଗୋପନ କଥା। କେନ୍ତା? ଜାଣିଛ? ହଁ। ସେ ସୁନ୍ଦରୀ ଝିଅଟା ହଉଛି, ହଁ। ଆମର ଏ ସୁନ୍ଦର ସମରପଲ୍ଲୀର ରାଜଜେମା। ଓହୋ, ଆଚ୍ଛା, ତମର ସେ ରାଜଜେମାକେ ମୋର ଭଞ୍ଜା ସାଙ୍ଗେ ସେଟିଂ ହେଇପାରବା? ଏ ବୁଢ଼ା। ଓ, ବୁଢ଼ା ନାଇଁ ବୋଲବ। ତ ମୂଳ କାମ ଦଉନି ତ? କାମ ଦଉଛି। ଆଲେ ଏ ମାଲ। ଆଇଲେ ଫୁଲ। ତ ଭଣଜାର ପ୍ରସ୍ତାବ ନେଇକି ଆସିଛି। ହଁ, ବିହା କରିଦମୁ। ପଚାର, ପଚାର, ତ ଭଣଜା ଦେଖିବାକୁ କେତେ ସୁନ୍ଦର। ଏ ବୁଢ଼ା। ଓ ବୁଢ଼ୀ। ତମ ଭଣଜା ଦେଖିବାକୁ କେମିତି ମ? ପୁରା ଏକ ନମ୍ବର ଗୁଲାମୁଲା ହାତୀ ଭଳିଆ। ଇ ମା, ହାତୀ ଭଳି? ହଁ। ଏ ଫୁଲ। ହ୍ୟାଲୋ। ଦେଖ ଲୋ ଦେଖ, ହାତୀ ଭଳି ମଣିଷକୁ ଆମ ଅପା ସହିତ ବିବାହ କରିବା ପାଇଁ ଯାଉଛି। ହଁ, ହବ। ଆଲେ ଏ। ହଁ। ହେଇପାରିବନି ଲୋ। ହେଇପାରିବନି ଲୋ। ନା। ହେଇପାରିବ। ଓ। ହେଇପାରିବନି, ହେଇପାରିବନି, ହେଇପାରିବନି। ହେଇପାରିବ, ହେଇପାରିବ, ହେଇପାରିବ। ଆଲେ ଏ ଫୁଲ। ହ୍ୟାଲୋ ମାଲ। ଏ ବୁଢ଼ାକୁ ନା ତା ଧୋତି ଖୋଲିକି ମାଡ଼ ମାରିବାକୁ ପଡ଼ିବ ଲୋ। ଚାଲ, ଚାଲ ଲୋ, ଚାଲ। ଆସ ଲୋ, ଆସ। ନାଇଁ, ନାଇଁ, ନାଇଁ ରେ ବୁଆ ମାନେ, ନାଇଁ ଖୁଲ ଏଟା। ମୋର ଗୋଟେ ବୋଲି ଇଜ୍ଜତ ପଳେଇ ଯିବା। ପ୍ୟାମ୍ପର୍ସ ନାଇଁ ପିନ୍ଧଲା, ପ୍ୟାମ୍ପର୍ସ ନାଇଁ ପିନ୍ଧଲା। ଆଲେ ସାଙ୍ଗମାନେ, ସେଇ ଅଜା ଜଣକ ଆସିଥିଲେ, ସେ କଣ କହିଲେ କିଲୋ?